ສະຫວັດດີຄັບພີ່ນ້ອງ ສະຫວັດດີ ດຽວກິນເຂົ້ານຳກັນເດີພີ່ນ້ອງ. ມີສະເວດໂລກມາມ່າເນາະ ອາຫານທ່ຽງຂອງເຮົາ. ລວກມາມ່າຈະໃສ່ໄກ່ພີ່ນ້ອງ ໃສ່ເນື້ອໄກ່ຕັ້ງແຕ່ດັບແກະໃຫ້ພຸ້ນແຫຼະ. ລວກມາມ່າຂອງຄຸນແມ່ຝາກມາໃຫ້ຫັ້ນແຫຼະພີ່ນ້ອງເນາະ ຄຸນແມ່ຄົນສວຍ ຫາກະລວກສອງຫໍ່. ກິນຫຍັງວະ ໂຕນີ້ລົດຫຍັງວະ ຜັດຂີ້ເມົາບໍ່? ພີ່ນ້ອງຫຼາຍຄົນກະຍັງສົງໄສຢູ່ ອັນ ເຊີເຮັດງານອີ່ຫຍັງເນາະ ເຊີລົງຄລິບຫັ້ນເປັນແນວໃດແດ່ພີ່ນ້ອງ? ບາງຄົນວ່າຄືບໍ່ ອັນ ຖ່າຍຄລິບຕອນເຮັດວຽກພີ່ນ້ອງ ຍັງບໍ່ທັນຂໍເຖົ້າແກ່ ແຕ່ວ່າມື້ວານນີ້ເຖົ້າແກ່ບໍ່ຢູ່ ກໍເລີຍເຮັດວຽກຜູ້ດຽວ ກໍເລີຍ ອັນ ກໍເລີຍຖ່າຍໃຫ້ເບິ່ງ. ເມຍເຖົ້າແກ່ເພິ່ນບໍ່ສະບາຍພີ່ນ້ອງເນາະ ແລ້ວກໍເລີຍ ເຊີກໍເລີຍໄດ້ເຮັດຄົນດຽວເນາະ. ເຮັດໄດ້ຄູ່ເຄິ່ງພີ່ນ້ອງເນາະ ຄູ່ເຄິ່ງກໍອີກໜ້ອຍໜຶ່ງ ປະມານ 10 ແມັດນີ້ແຫຼະ ພໍດີ 5 ໂມງເຄິ່ງເລີຍ ເມຍເຖົ້າແກ່ເພິ່ນໄປເອີ້ນ ເທບ ເທບ ຊິເບກາ ຊິເບກາ ກັບຫ້ອງເດີ ກັບບ້ານ ກັບບ້ານ ຈິບ ຫຼືວ່າຊິເບກາເນາະ ກໍຄືເຮືອນນັ້ນແຫຼະ. ຄາ ຄາ ຈິເບກາໂຍ ຄາ ຈິເບກາໂຍ ປະມານນີ້ແຫຼະເພິ່ນເວົ້ານະ. ມັນກໍເລີຍມາເນາະ ເຮັດຜູ້ດຽວກໍເລີຍໄດ້ຖ່າຍໃຫ້ເບິ່ງພີ່ນ້ອງ. ແຕ່ວ່າຍັງບໍ່ໄດ້ອ່ານຄອມເມັນເດີ ບອກໄວ້. ມື້ນີ້ໄດ້ຢຸດຕອນບ່າຍພີ່ນ້ອງ ເຊີກໍເລີຍຊັກຜ້າໄວ້ ແລ້ວກໍຊິສັບໄກ່ໄວ້ເນາະ ມື້ແລງເຮົາຊິຂົ້ວໝູກິນ. ສັບໄກ່ສັບໝູໄວ້. ເຊີວ່າຊິຂີ່ລົດຂຶ້ນໄປເລາະ ຂີ່ລົດຖີບໄປເລາະ. ຫຼັງຈາກເຮົາຊັກຜ້າອີ່ຫຍັງແລ້ວເນາະ ໄປຫາຖ່າຍຄລິບມາໃຫ້ພີ່ນ້ອງເບິ່ງ. ເຊີເຮັດງານກ່ຽວກັບສວນແຕງເດີພີ່ນ້ອງເດີ ໝາກແຕງຊາແມເນາະ. ເຮັດວຽກກ່ຽວກັບ ອັນ ສວນບັກແຕງຊາແມເດີພີ່ນ້ອງເດີ. ແລ້ວເຊີເຮັດງານຈັກຄົນເນາະ ຍັງມີຄົນຖາມຢູ່. ເຊີເຮັດງານຄົນດຽວເດີພີ່ນ້ອງເດີເນາະ ສອງຄົນກັບເມຍເຖົ້າແກ່ເນາະ. ສອງຄົນກັບເມຍເຖົ້າແກ່ເຮັດວຽກຫັ້ນ ສອງຄົນກັບຊາວມູນິມກັບເມຍເຖົ້າແກ່. ສ່ວນເຖົ້າແກ່ເພິ່ນກໍເລາະເຮົາເນາະ ເລາະເບິ່ງນ້ຳເບິ່ງອີ່ຫຍັງຕ່າງໆຂອງເພິ່ນນັ້ນແຫຼະ ເລາະຝັ່ງນັ້ນເລາະຝັ່ງນີ້. ເຮົາເພິ່ນຈະມີສອງຝັ່ງພີ່ນ້ອງ ຝັ່ງຖະໜົນໃຫຍ່ເນາະ ເອີ້ນຖະໜົນໃຫຍ່ທີ່ເຮົາລອດອຸໂມງໄປຫັ້ນ ແລ້ວກໍຝັ່ງທາງນີ້ເນາະ. ຝັ່ງທາງນີ້ນະຈະມີຢູ່ 10 ເຮົາ ຝັ່ງທາງນັ້ນນະມີຢູ່ເຈັດເຮົາພີ່ນ້ອງ ລວມທັງເບິດ 17 ເຮົາເນາະ. ມື້ວານນີ້ນະສີດດອກ ມື້ນີ້ກໍສີດດອກ ສີດດອກມານີ້ເປັນອາທິດແລ້ວມັ້ງ ເພາະວ່າສີດລຳເຮົາພີ່ນ້ອງເນາະ ສີດລຳລອບສາມ ຫາກະແລ້ວ ຫາກະແລ້ວມື້ນີ້ເນາະ. ຢ້ານມື້ອື່ນເປັນຕອນເຊົ້າກໍຊິສີດດອກລອບສີ່. ສີດດອກ ຄືມື້ວານນີ້ແຫຼະພີ່ນ້ອງ ຫຼາຍຄົນກໍຊິຖາມວ່າມັນເປັນແນວໃດສີດດອກ. ເຮົາຈະເລືອກໝາກໂຕແມ່ເນາະ ໝາກໂຕທີ່ຈະເອົາ ແລ້ວກໍໝາກໂຕທີ່ຕັດອອກ ໝາກຂີ້ລ້າຍ ແລ້ວກໍເຄືອ ໃບຕາຍເນາະ ມັນຈະມີຫຼາຍ ຄ້າຍໆວ່າຫຼາຍແນວເຮັດຫັ້ນນະ. ຢ່າງແລກກໍຄື ຊ່ວງສາວເອື້ອຍມາໃໝ່ໆເນາະ ເວົ້າຊ່ວງມາໃໝ່ໆກ່ອນ ມາຮອດກໍຄືມື້ແລກກໍຄືຕັດໝາກເນາະ ຕັດໝາກ ມື້ທີສອງກໍຕັດ ທີສາມກໍຕັດ ທີສີ່ສີດດອກ ທີຫ້າຕັດ. ແລ້ວບັດນີ້ມັນບໍ່ມີໝາກທີ່ໃຫ້ເຮົາຕັດນະພີ່ນ້ອງເນາະ ມີແຕ່ສີດເລັ່ງໝາກຕອນນີ້ເນາະ ໝາກສຸກມັນນະຄືເບິດແລ້ວເດີ. ບາງຄົນທີ່ເຫັນໝາກສອງໝາກນະ ຄືໝາກທີ່ມັນເປັນນຳຫຼັງເນາະ ແລ້ວເຮົາກໍບໍ່ໄດ້ເອົາ ບໍ່ໄດ້ຫຍັງແລ້ວ. ເຖົ້າແກ່ເພິ່ນເຫັນມັນກໍຊິຕັດອອກໄປເອງ ເພິ່ນດອກ ເພິ່ນຈະໄປກິນເອົາໄປຫຍັງກໍບໍ່ຮູ້ນຳເພິ່ນເນາະ. ແຕ່ວ່າຕອນເຮົາເຮັດວຽກນະ ເຮົາບໍ່ໄດ້ຕັດອອກ ເຮົາບໍ່ໄດ້ເອົາອອກ ປົກກະຕິນະເພິ່ນຊິໃຫ້ເອົາອອກ ແລ້ວບັດນີ້ມັນເບິດຊຸດໂຕນັ້ນແລ້ວເນາະ ໂຕເລືອກໝາກຂີ້ລ້າຍອອກແລ້ວ ແລ້ວກະບໍ່ໄດ້ຕັດອອກເນາະ ມີແຕ່ເຮົາເລັ່ງສີດດອກ ສີດດອກທີ່ມັນເປັນຕິ່ງອອກມານະ ພີ່ນ້ອງທີ່ເຫັນໃນຄລິບນັ້ນແຫຼະ. ເອົາ ເພິ່ນຈະມີນ້ຳຢາຂອງເພິ່ນເນາະ ແລ້ວກະເພິ່ນກໍປະສົມກັບນ້ຳ ແລ້ວກະປະສົມສີໃສ່ອາຫານ ພີ່ນ້ອງ ສີແດງໆນະ ສີໃສ່ອາຫານເດີພີ່ນ້ອງເດີ. ທີ່ຈິງຢາຂອງເພິ່ນນະເປັນສີຂາວເນາະ ແຕ່ເພິ່ນມາປະສົມສີອາຫານ ຄືຢາກໃຫ້ເຮົາເຫັນງ່າຍວ່າ ໂຕນີ້ສີດແລ້ວ ໂຕນີ້ບໍ່ທັນສີດເນາະ. ແລ້ວກະໝາກລາມເຄືອ ໝາກໂຕຜູ້ຫັ້ນປິດອອກ ເພິ່ນວ່າ. ບາງບ່ອນນັ້ນ ສຸດທ້າຍແລ້ວຈະບໍ່ໄດ້ປິດບໍ່ໄດ້ຫຍັງເນາະ ສີດເອົາເບິດທຸກໜ່ວຍເນາະ ບໍ່ວ່າຈະເປັນໝາກລາມເຄືອ ໝາກໂຕຜູ້ໂຕແມ່ ໝາກຫຍັງ ສີດເອົາເບິດທຸກດອກເລີຍເນາະ. ແຕ່ນີ້ຄືເຖົ້າແກ່ສາວເອື້ອຍນີ້ ບໍ່ຮູ້ວ່າຊິສຸດເທົ່າໃດເນາະ ແຕ່ວ່າເພິ່ນວ່າໃຫ້ສີດເອົາໝາກດຽວເນາະ. ຕິ່ງໜຶ່ງ ຫຼືວ່າແໜງໜຶ່ງອອກມານະ ປົກກະຕິມັນຊິມີສອງສາມໝາກ ຫຼື ສີ່ໝາກ ເພິ່ນກໍໃຫ້ສີດເອົາໝາກດຽວ ໝາກເຫງົາ ຫຼືວ່າໝາກທີສອງເນາະ ທີ່ເຫຼືອກໍຄັດອອກ ຕັດອອກເບິດ. ແລ້ວກໍໝາກຂີ້ລ້າຍ ກະຕູດກະຕີດ ໝາກຫຍັງ ຕັດອອກເບິດ ໃບຕາຍໃບຫຍັງກໍເດັດອອກ ປະມານນີ້. ແລ້ວກໍເຄືອ ສຳຄັນຄືເຄືອ ເຖົ້າແກ່ຈົ່ມໃຫ້ໜູຫຼາຍເທື່ອ ອັນກັບເຄືອນັ້ນ ຍອດມັນນະແໝ ເວລາເຮົາມ້ວນເນາະ ເວລາເຮົາມ້ວນ ແລ້ວແຕ່ເຮົາຊິມ້ວນຕິເວີຍເນາະ ມ້ວນແນວໃດກໍບໍ່ຖືກໃຈ ມ້ວນແນວໃດກໍບໍ່ຖືກໃຈ. ກໍແລ້ວແຕ່ເຖົ້າແກ່ວ່າໂລດ. ບາງມື້ເຮົາເຮັດຖືກໃຈເພິ່ນກະ Yes, good, good, good ເອີຍ ຄັກເດີເວີຍ ເຖົ້າແກ່ຂ້ອຍ. ກໍສີດເລັ່ງດອກເນາະ ບາງບ່ອນກໍຍັງເກັບຢູ່ ຄືບ່ອນຜູ້ບ່າວຂ້າງຫ້ອງເຮັດກໍຍັງເກັບຢູ່ ມັນຕັດໝາກແໝ. ແຕ່ວ່າບໍ່ໄດ້ຕັດ ສາວເອື້ອຍບໍ່ໄດ້ມີໝາກໃຫ້ຕັດແລ້ວ ມີແຕ່ເລັ່ງສີດດອກ ແລ້ວກະຕັດຍອດ ຕັດຍອດສາວເອື້ອຍກໍບໍ່ໄດ້ຕັດຫັ້ນນະ ເພິ່ນຕັດເອງ ເພິ່ນອັນນັ້ນເອງເບິດ ຈັ່ງໃດແລ້ວກໍໄດ້ເນາະ ເພາະວ່າມັນຍັງບໍ່ທັນຫຼາຍ ເຂົາບໍ່ ແຕ່ວ່າມັນກໍຫຼາຍເຕີບແລ້ວແຫຼະ ຍອດມັນນະເນາະ. ເພິ່ນກໍຊິພະຍາຍາມຕັດຍອດອອກ ເຖົ້າແກ່ເປັນຄົນຕັດເອງພີ່ນ້ອງເນາະ ເຮົາບໍ່ໄດ້ຕັດຍອດນະ. ບັດນີ້ມີແຕ່ຊິເລືອກໝາກ ແລ້ວກໍວາງແຜ່ນໂຟມເນາະ ແຜ່ນໂຟມ ຈະມີແຜ່ນເປັນແຜ່ນວາງໃສ່ໝາກມັນ ຍັງຫຼາຍຂັ້ນຕອນຢູ່. ຍັງເລືອກໝາກແລ້ວກໍເດັດໃບເຫຼືອງມັນເນາະ ໃບເຫຼືອງແລ້ວກໍເຮົາເດັດອອກໄປຫຼາຍເຕີບ ແລ້ວກໍບາງເຮົ້າກໍຍັງຫຼາຍ ບາງເຮົ້າກໍບໍ່ມີ ເບິດແລ້ວ. ຊິເຫຼືອແຕ່ໝາກຂີ້ລ້າຍບັດນີ້ ຫຼັງຈາກເຮົາສີດດອກແລ້ວ ເພິ່ນກໍຊິເລືອກໝາກບັດນີ້. ຫຼາຍຄົນກໍຢາກເຫັນໜ້າເຖົ້າແກ່ສາວເອື້ອຍ ພີ່ນ້ອງເອີຍ ບໍ່ຕ້ອງເບິ່ງກໍຢ່າດອກ ເປັນຫຍັງຈັ່ງວ່າແນວນັ້ນ. ຍັງບໍ່ໄດ້ຂໍເພິ່ນ ງ່າຍໆ ຄືບໍ່ໄດ້ຂໍເພິ່ນ. ແລະອີກຢ່າງເນາະ ບ້ານເພິ່ນກັບບ້ານເຮົາບໍ່ຄືກັນກັບບ້ານ ກັບຝັ່ງລາວແໝ. ຄັນເຮົາໄປຖ່າຍໜ້າເພິ່ນ ບາງທີບາງຄົນເນາະ ເຂົາບໍ່ມັກ ເຂົາກໍສາມາດຟ້ອງເຮົາໄດ້ ຟ້ອງເຮົາໄດ້ຊີ້ນະ ກໍເລີຍບໍ່ຢາກຖ່າຍປານໃດເນາະ. ຄືເວລາເດີນຍ່າງຫຼິ້ນຍ່າງຫຍັງນີ້ ມີຄົນມາ ສາວເອື້ອຍກໍຊິປ່ຽນກ້ອງໄປເລີຍ ຄືບາງຄົນເຂົາບໍ່ມັກໃຫ້ເຮົາຖ່າຍເດ້ ເຂົາກໍຊິ ອາດຊິມີສິດຟ້ອງໄດ້ເນາະ. ເຮົາກໍຊິໂດນຂໍ້ຫາຕ່າງໆຫັ້ນນະພີ່ນ້ອງເນາະ ກໍອາດໃຫ້ເຂົ້າໃຈສາວເອື້ອຍແດ່ເດີພີ່ນ້ອງເດີເນາະ. ຢ່າຊິຢາກເບິ່ງຫຼາຍບາງຢ່າງກໍໄດ້ເນາະ ຄືຜູ້ບ່າວມື້ວານນີ້ຄືກັນເນາະ ບາງຄົນ ດູຈົນຈົບຄລິບແລ້ວຍັງໄມ່ເຫັນຜູ້ຊາຍເລີຍ ພີ່ນ້ອງເນາະ ເຮົາບໍ່ສາມາດຖ່າຍໃຫ້ເບິ່ງໄດ້ເດີພີ່ນ້ອງ. ເປັນຫຍັງຄືແນວນັ້ນ? ຄືເວົ້າໃຫ້ຟັງນັ້ນແຫຼະ ເຮົາກໍຢ້ານຄືກັນເນາະ. ແຕ່ວ່າຜູ້ບ່າວກໍຫຼໍ່ດີໃດ໋ ຂ້ອຍເບິ່ງແທນເຈົ້າເດີພີ່ເດີ ຂ້ອຍເບິ່ງແທນເຈົ້າ ຂ້ອຍເບິ່ງອັນເພື່ອເຈົ້າຢູ່. ບ່າວຫຼໍ່ ມາແອໃຫ້ວານນີ້ ມື້ວານນີ້ ເພິ່ນມາໃສ່ອັນນີ້ນີ້ ພີ່ນ້ອງເຫັນບໍ່? ແຕ່ກີ້ມັນຈະເປັນຕົວໃໝ່ເນາະ ແຕ່ກີ້ມັນເປັນຕົວເກົ່າ ນີ້ມັນເປັນຕົວໃໝ່ແລ້ວ ຕິດໃໝ່ແລ້ວ. ແຕ່ກີ້ມັນຈະເປັນແບບເກົ່າເນາະ ຫາຍ້ອນເບິ່ງໃນຄລິບແລ້ວກັນ ຂ້ອຍຖ່າຍໃຫ້ເຈົ້າເບິ່ງ ຊ່ວງຂ້ອຍມາແລກໆເນາະ. ມີຢູ່. ບັດນີ້ເພິ່ນກໍມາຕິດຕົວນີ້ໃຫ້ວ່າ ສ່ວນແອນັ້ນບໍ່ຮູ້ຊິເຮັດແນວໃດເນາະ ມີສຽບປັກເອົາບໍ່ ຫຼືມາຕິດຕັ້ງຊື່ໆ ຣີໂມດກໍບໍ່ມີ ຫຍັງກໍບໍ່ມີ ຂ້ອຍຄືງົງແທ້. ແລ້ວບັດນີ້ຜູ້ບ່າວມັນ ຄ້າຍມັນກຳລັງກິນເຂົ້າເນາະ ເພິ່ນກໍຂຶ້ນມາໃສ່ອັນນີ້ໃຫ້. ແລ້ວໜູກິນເຂົ້າ ພໍດີກິນເຂົ້າອີ່ມນະ ເພິ່ນວ່າ ເອີຍ ມອກກໍກິນນະແມ່ ກິນນະແມ່ ປະມານວ່າບ້ານເຮົາກໍກິນນະແມ່ ກິນນະແມ່ ກິນ ກິນ ກິນເຂົ້າ ກິນເຂົ້າ ປະມານ. ໜູກໍເລີຍຕອບໄປ ຈັກຖືກບໍ່ຖືກວ່າ ແພກົບພາຍຸກິນອີ່ມແລ້ວ ປະມານນີ້ແຫຼະ. ບັດນີ້ມັນມີສອງຄົນເດ້ພີ່ນ້ອງຊ່າງນະ ເຮົາວ່າ ໜູກໍຫົວຫຍຸ້ງແນວນີ້ແຫຼະ ມື້ວານນີ້ ເອີຍ ຫຍຸ້ງກວ່ານີ້ບໍ່ຈັກ ຫຍຸ້ງກວ່ານີ້ແຫຼະ. ເພິ່ນແລ້ວເພິ່ນກໍ ໂອເຄ ໂອເຄ ເພິ່ນວ່າ ເພິ່ນກໍມາສອນຜູ້ບ່າວຄົນໜຶ່ງນະ ຄົນທີ່ຫຼໍ່ໆນະ ມາສອນວິທີໃຊ້ເນາະ. ເວລາເຮົາອອກໄປ ເຮົາກໍປິດໄວ້ ປິດເຄື່ອງປັບອຸນຫະພູມໃນພື້ນນີ້ນະ ແລ້ວເຂົ້າມາຈັ່ງເປີດ. ສ່ວນໄຟ ອັນນ້ຳອຸ່ນນ້ຳເຢັນກະຕົວນັ້ນ. ເພິ່ນກໍບອກຂ້າງໃນແລ້ວເພິ່ນກໍໄປ. ເພິ່ນກໍວ່າ ຈິບປະເຢີ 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 ອີຫຍັງ ເວົ້າໄວໆນະ ວ່າຊິເຂົ້າໃຈເນາະ. Good good you ອັນ good ເພິ່ນວ່າ ຈິບປະເຢີ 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 ແບບງົງ ແບບອີຫຍັງ beautiful beautiful ຊິໃສ່ beautiful ປະມານນີ້ ຄືສະໜຸກ ແລ້ວກໍຫົວ ມັນຟັງບໍ່ເຂົ້າໃຈພີ່ນ້ອງເນາະ ເຂົາເວົ້າໄວເນາະ ເຮົາພັດບໍ່ໄດ້ເວົ້າໄວຂະໜາດນັ້ນເນາະ. ກໍ ອໍ ຮູ້ແລ້ວນີ້ ຄຳສາມິດາ ຄຳສາມິດາ ຄືເຂົາ ມາຄິດເບິ່ງພີ່ນ້ອງ ຖາມວ່າເຂົາຢຽດບໍ່? ມັນເປັນໃນເມືອງບໍ ແຕ່ບາງບ່ອນເຂົາອາດຊິຢຽດເນາະ ແຕ່ສຳລັບອັນນີ້ຄືຍັງເປັນການດີສຳລັບສາວເອື້ອຍ ເພາະວ່າເຂົາບໍ່ໄດ້ຢຽດສາວເອື້ອຍເນາະ. ຄຳວ່າເຢປໂຍມັນຄືຄຳວ່າງາມກັບ beautiful ເນາະ ຄືວ່າງາມຫັ້ນນະ. ປະມານນີ້. ບັດນີ້ເຂົາກໍບໍ່ໄດ້ລັງກຽດໃດພີ່ນ້ອງ. ກໍຈັ່ງແຫຼະ ບາງຄົນກໍມັນເປັນສິດທິສ່ວນບຸກຄົນ ເຮົາກໍບໍ່ສາມາດໄປອັນນັ້ນເຂົາໄດ້ເນາະ. ແຕ່ເທົ່າທີ່ສາວເອື້ອຍເຫັນມານີ້ຄື ເຫັນທຸກຄົນເນາະ ທີ່ສາວເອື້ອຍເຫັນນະ ໝາຍເຖິງວ່າທີ່ພົບປະກັບສາວເອື້ອຍມານີ້ ຕັ້ງແຕ່ມາຢູ່ນີ້ ບໍ່ມີໃຜລັງກຽດສາວເອື້ອຍແບບນີ້ເລີຍນະ ບໍ່ໄດ້ມີໃຜອັນນັ້ນໃຫ້ໃດ. ເຂົາກໍຊິແບບຊິຍິ້ມຫົວແບບ ກໍຊິມີຄຳວ່າອັນ ສະລັງເຮ ສະລັງເຮ ວ່າໜ້າຮັກຫັ້ນນະ. ແຕ່ວ່າເຮົາກະພະຍາຍາມເຊບເຈົ້າຂອງຢູ່ເນາະ ແບບໃດກະຢ່າ ຂໍແຕ່ເຮົາໄດ້ງານເຮັດ ແລ້ວກະເຖົ້າແກ່ໃຈດີກັບເຮົາ ຢ່າງອື່ນເຮົາບໍ່ໄດ້ສົນ. ແຕ່ວ່າເຂົາກະດີອີ່ຫຼີເດ້ພີ່ນ້ອງ ຄົນກະດີ ບາງຄົນກະດີເນາະ. ຄືອ້າຍທີ່ລາວມາຢູ່ ມາຫາເຖົ້າແກ່ດຸໆ ກະມາກະຊິ ກູດ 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 ດີ ດີ. ເຮົາກະຊິເຫັນເຮົາໃນມຸມ ອີກມຸມໜຶ່ງຫັ້ນນະ. ສ່ວນເລື່ອງຢຽດເພດນີ້ບໍ່ຮູ້ຄືກັນວ່າແນວໃດເນາະພີ່ນ້ອງ ແຕ່ທີ່ສາວເອີຍເຫັນຄືຍັງບໍ່ມີເດີ. ກໍບໍ່ແນ່ເນາະ ຫຼືວ່າຕໍ່ໜ້າກໍແນວໜຶ່ງ ລັບຫຼັງແນວໜຶ່ງ ສາວເອີຍກໍບໍ່ຮູ້. ແຕ່ວ່າທີ່ສາວເອີຍເບິ່ງ ຄືມັນບໍ່ມີການສະແດງທີ່ວ່າບໍ່ພໍໃຈຫັ້ນນະ. ເຂົາກໍຍອມຮັບໃນແບບທີ່ເຮົາເປັນໄດ້ນະ ຄິດວ່າ ສຳລັບຄວາມຄິດສາວເອີຍຕອນນີ້ເນາະ. ແຕ່ກະເລື່ອງຕໍ່ໄປນະກໍບໍ່ຮູ້ຄືກັນເນາະພີ່ນ້ອງ. ເວົ້າເລື່ອງອັນນັ້ນໄປ ມາເວົ້າເລື່ອງອັນນີ້ຕໍ່ ເວົ້າເລື່ອງຜູ້ບ່າວເນາະ. ນີ້ແຫຼະເລື່ອງລາວພີ່ນ້ອງເອີຍ ກັບການເຮັດງານ ສະຫຼຸບນະ ສະຫຼຸບກໍຄືສາວເອື້ອຍຢູ່ຄົນດຽວເດີພີ່ນ້ອງ ເຮັດວຽກຄົນດຽວເນາະ. ອັນນີ້ຄືສະຫຼຸບນະຄະ ເຮັດວຽກຄົນດຽວ ຢູ່ຄົນດຽວ ເຮັດວຽກຄົນດຽວ ຄືບໍ່ມີໝູ່ຄົນລາວຄົນອື່ນເນາະ ຫຼືວ່າຄົນໄທ ຫຼືຫຍັງກໍຕາມ ບໍ່ມີຄົນທີ່ເຮົາສາມາດຄຸຍຮູ້ເລື່ອງ ຫຼືວ່າປະເທດໃກ້ບ້ານເຮົາ ຈະມີແຕ່ເມຍເຖົ້າແກ່ກັບເຖົ້າແກ່ເນາະ ເຮັດກັບສາວເອື້ອຍເທົ່ານັ້ນແຫຼະ. ເພາະວ່າຫຍັງ ຄືເພິ່ນຮັບຄົນປີແລກ ປີທຳອິດເນາະ ສາວເອື້ອຍລົງຄລິບໃຫ້ເບິ່ງຢູ່ ແລະກໍຮັບແຄ່ຄົນດຽວ ກໍຄືສາວເອື້ອຍນັ້ນເອງເນາະ. ກໍຊິບໍ່ມີໝູ່ອີກ ກໍບໍ່ແນ່ໃຈ ເພາະວ່າຊ່ວງໝາກແຕງຫຼາຍ ເພິ່ນອາດຊິຈ້າງອາລາບາຍມາເຮັດຊ່ອຍ ກໍບໍ່ຮູ້ຄືກັນເນາະ. ແຕ່ກໍຢ່າງໃດກໍຝາກເບິ່ງເດີພີ່ນ້ອງເດີ ແນວໃດກໍລົງຄລິບອັບເດດໃຫ້ເບິ່ງຕະຫຼອດເນາະ. ແນວໃດກໍຝາກເບິ່ງຝາກຊົມແດ່ເດີພີ່ນ້ອງເດີເນາະ. ກໍຄິດວ່າຫຼາຍຄົນກໍຊິອາດເຂົ້າໃຈແດ່ເນາະ ອາດຊິເຂົ້າໃຈຄຳເວົ້າຢູ່ ຄຳວ່າສາວເອື້ອຍເນາະ ຄືເຮັດວຽກຈັກຄົນ ຢູ່ຈັກຄົນຊີ້ເນາະ. ອາດຊິບໍ່ໄດ້ຖາມຢ້ຳອີກເນາະ. ຈັ່ງໃດກໍຝາກເບິ່ງຄລິບໃຫ້ຈົບເດີພີ່ນ້ອງ ກ່ອນຊິຄອມເມັນເນາະ. ກ່ອນຊິຄອມເມັນຫຍັງກໍຝາກເບິ່ງຄລິບໃຫ້ຈົບກ່ອນເນາະ. ບາງຄົນກໍເບິ່ງບໍ່ຮອດ ບໍ່ໄດ້ເບິ່ງຊ້ຳນະ ເຂົ້າມາຄອມເມັນໂລດ ມາຖາມໂລດ. ບາງຄົນກໍເບິ່ງມາຍອບມາແຍບ 5 ນາທີ 6 ນາທີ ກໍບໍ່ຮູ້ຊ້ຳວ່າແນວໃດ ເປັນແນວໃດແດ່ເນາະ. ມາຖາມ ເອື້ອຍເຮັດງານຈັກຄົນ ເຮັດງານອີ່ຫຍັງ ຕອບຈົນເມື່ອຍຕອບແຫຼະພີ່ນ້ອງເນາະ. ບາງຄົນກໍເຂົ້າມາໃໝ່ ເຂົ້າມາໃໝ່ກໍບໍ່ໄດ້ເບິ່ງຄລິບຈົນຈົບຫັ້ນນະ ກໍບໍ່ຮູ້ຊ້ຳ. ກະຄືແນວນັ້ນແຫຼະພີ່ນ້ອງເນາະ. ຈັ່ງໃດກະຊິຈົບໄວ້ສ່ຳນີ້ກ່ອນ ຄລິບນີ້ເນາະ ຍາວເຕີບແລ້ວ. ກະຂອບຄຸນທຸກໆກຳລັງໃຈເດີພີ່ນ້ອງເດີ ທີ່ຄອຍຊັບພອດ ທີ່ຝາກເຄື່ອງຝາກຂອງໃຊ້ໃຫ້ສາວເອື້ອຍເນາະ. ຂອບຄຸນຄຸນແມ່ຄົນສວຍ ຂອບຄຸນຄຸນພີ່ຄົນສວຍທຸກໆຄົນນະຄະ. ແລ້ວກະຂອບຄຸນທຸກໆກຳລັງໃຈເດີພີ່ນ້ອງ FC ທຸກຄົນເນາະ ທີ່ເປັນກຳລັງໃຈໃຫ້ສາວເອື້ອຍ. ສາວເອື້ອຍຢູ່ສະບາຍຢູ່ເນາະພີ່ນ້ອງເນາະ ບໍ່ໄດ້ອຶດອັດເນາະ. ກໍຂອບຄຸນຫຼາຍໆ ທຸກໆກຳລັງໃຈນະຄະ. ຄລິບໜ້າພົບກັນພີ່ນ້ອງ ຄລິບນີ້ຈົບໄວ້ສ່ຳນີ້ເດີຈ້າ. ສະຫວັດດີເດີຄ່ະ.